ܫܠܡܐ ܡܠܦܢܐ ܓܒܪܝܐܝܠ. ܫܥܢܐ ܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ، ܐܘ ܒܥܝܢܐ ܕܚܙܢܐ ܐܘܪܢ ܝܕܥܘܟ ܥܠ ܐܗ ܚܪܡܐ ܕܟܘܢ ܒܝ ܥܕܬܐ ܣܘܪܝܝܬܐ ܕܟܡܟܬܘܝ ܡܘ ܛܪܦ ܕܚܣܝܐ ܐܝܓܠ ܒܝܬܐ، ܘܐܘ ܒܥܝܢܐ ܕܚܙܢܐ ܡܢ ܝܘܬܪܢܐ، ܝܥܢܝ فايدة، ܘܡܢ ܚܘܣܪܢܐ، ܝܥܢܝ خسارة، ܡܢ نتيجة ܟܡܡܬܢ ܐܢܐ ܓܪ̈ܘܬܢܝ، ܐܘ ܒܥܝܢܐ ܕܚܙܢܐ ܐܘܪܢ ܝܕܥܘܟ ܩܘܬ ܡܓܓܠ. ܐܚܘܢܐ ܕܢܝܐܝܠ، ܥܠ ܐܗ ܚܘܪܡܢܝ، ܝܥܢܝ ܗܘܝ ܒܐܘܪܘܦܐ، ܕܚܠܝܩܝ ܥܘܕܘ ܒ10، 15 ܫܢܢܝ، ܚܠܝܩܝ ܐܘܟ ܕܘ ܙܒܢܐ ܕܢܣܛܘܪ، ܕܝܢܐ ܩܐ ܕܝ ܥܕܬܐ ܣܘܪܝܝܬܐ ܦܠܝܓܐ ܗܘܐ ܡܝ ܥܕܬܐ ܐܘܪܘܦܝܐ، ܘܗܘܝ ܗܘܐ ܡܗܘܐ ܘܫܩܘܠܐ ܘܚܘܪܡܐ، ܡܚܪܡܝ ܗܘܘ ܐܢܫ̈ܐ ܚܕ̈ܕܐ، ܝܥܢܝ أغلب ܕܝܕܗ ܐܢܐ ܐܒܗ̈ܬܐ ܕܡܚܪܡܝ ܗܘܘ ܚܕ̈ܕܐ، ܘܗܢܐ ܟܡܝܠܗ ܒܘ ܠܫܢܐ ܐܘܪܘܦܝ analyse، ܝܥܢܝ ܡܕܐ فايدة ܘخسارة، ܕܚܣܘܝܐ معلومة ܕܢܐ، ܩܝܟܐ ܓܪܐ ܐܘ ܡܕܢܐ ܒܘ إنسان، ܩܝܟܐ ܓܪܐ ܒܘ ܡܗܝܡܢܐ، ܩܝܟܐ ܓܪܐ ܒܘ ܚܣܝܐ، ܘܩܝ ܐܘ ܚܣܝܐ ܟܡܡܥܠ ܚܡܐ ܗܕܡ̈ܐ ܕܝ ܥܕܬܐ، ܡܢܝ ܗܘܐ ܐܘ سبب ܕܘ ܡܕܢܐ. ܝܐ. ܐܘ ܡܕܢܐ ܟܬܠܗ ܬܪܝ ܕܪ̈ܒܐ. ܚܡܐ ܕܪܒܐ ܐܝܕܗ ܝܢܐ ܩܐ ܐܘ ܚܣܝܐ، ܐܘ ܟܝܢܐ ܐܝܕܗ ܕܠܐ ܗܘܐ ܪܘܝܚܐ، ܐܝ ܕܚܬܐ ܐܝܕܗ ܕܠܐ ܝܘܐ ܛܒܬܐ، ܐܝ ܗܝܡܢܘܬܐ ܐܝܕܗ ܕܠܐ ܝܘܐ ܫܚܢܬܐ ܒܡܪܢ ܝܫܘܥ ܡܫܝܚܐ، ܘܕܡܝܚܫܘ، ܘܕܡܗܓܡ ܐܥܠܗ، ܟܡܣܬܥܡܠ ܐܘ سلاحܢܐ ܫܒܘܝ ܕܡܚܠܨ ܪܘܚܐ ܐܝܒܗ، ܟܡܚܪܡ ܐܘ ܡܗܝܡܢܐ، ܫܒܘܝ ܕܗܝܐ ܕܡܬܢܚ ܡܫܝܐ ܠܗ ܕܘ إنسان ܐܘܐ، ܘܡܐ ܚܣܒܐ ܕܟܡܝܚܫܘ ܐܘ ܚܣܝܐ. ܡܐ ܐܢ ܐܘ ܚܣܝܐ ܝܢܐ ܩܐ ܕܪܚܡ ܡܪܢ ܝܫܘܥ ܡܫܝܚܐ، ܩܐ ܕܪܚܡ ܐܝ ܥܕܬܘܣܬܐ، ܘܝܢܐ ܩܐ ܕܪܚܡ ܐܝ ܥܕܬܐ، ܩܐ ܪܚܡ ܐܡܨܠܝܢ̈ܐ ܕܝ ܥܕܬܐ. ܘܝܢܐ ܩܐ ܐܡܨܠܝܢ̈ܐ ܕܝ ܥܕܬܐ ܚܕ ܡܢܗ ܕܓܠܛ، ܩܐ ܕܩܪܐ ܠܗ، ܘܩܐ ܝܬܒ ܩܐ ܡܓܓܠ ܐܥܡܗ، ܩܐ ܡܦܗܡ ܠܗ ܟܘܬ ܚܕ ܒܒܐ، ܘܩܐ ܕܡܦܗܡ ܠܗ ܟܘܬ ܚܕ ܐܚܘܢܐ، ܘܩܐ ܕܡܦܗܡ ܠܗ ܟܘܬ ܚܕ ܡܫܝܚܝܐ، ܘܩܐ ܕܡܣܘܐ ܠܗ ܥܠ ܐܘ ܕܪܒܐ ܕܘܫܪܐ ܠܗ، ܥܠ ܐܘ ܕܪܒܐ ܕܡܪܢ ܝܫܘܥ ܡܫܝܚܐ. ܒܣ ܝܢܐ ܩܐ ܕܘ ܚܣܝܐ ܕܠܐ ܗܘܐ ܠܗ ܐܘ ܟܝܢܢܐ، ܘܝܐ ܐܘ ܚܣܝܐ ܟܐ ܒܥܐ ܗܘܐ إنسان خاين ܒܘ ܒܝܬܐ ܕܐܠܗܐ ܣܬܢܐ. ܟܐ ܒܥܐ ܗܘܐ ܚܕ ܠܐ ܡܗܝܡܢܐ ܚܣܝܐ ܣܬܢܐ، ܝܢܐ ܩܐ ܕܐܬܐ ܥܝܩܘܬܐ ܐܥܠܗ، ܥܨܒܘܬܐ ܐܥܠܗ، ܒܥܝܩܘܬܝܗ، ܡܣܬܥܡܠ ܐܘ سلاحܢܐ ܕܘ ܚܘܪܡܐ، ܫܒܘܝ ܕܡܪܚܩ ܐܫܝܐ ܠܗ ܡܝ ܪܘܚܗ. ܘܠܡܪܢ ܝܫܘܥ ܡܫܝܚܐ ܡܠܗ ܐܘ ܚܒܪܢܐ ܠܪܝܫܢܐ، ܡܠܗ ܗܬܘ ܐܘ ܢܘܗܪܐ ܘܐܝ ܡܠܚܐ ܕܘ ܥܡܐ ܗܬܘ. ܐܘ ܢܘܗܪܐ ܝܥܢܝ ܕܡܚܘܬ ܐܘ ܕܪܒܐ ܕܝ ܚܘܒܐ ܘܕܝ ܗܝܡܢܘܬܐ ܘܕܝ ܡܫܝܚܝܘܬܐ ܠܘ ܡܗܝܡܢܐ. ܘܐܝ ܡܠܚܐ، ܝܥܢܝ ܕܒܛ ܛܥܡܐ ܠܝ ܗܝܡܢܘܬܐ ܕܘ ܡܗܝܡܢܐ، ܟܘܬ ܕܝܢܐ ܩܐ ܕܝ ܡܠܚܐ ܕܟܒܐ ܛܥܡܐ ܠܘ ܡܘܟܠܐ. ܘܝܢܐ ܩܐ ܕܘ ܪܫܐ ܕܠܐ ܗܘܐ ܐܥܡܗ ܐܗ ܬܪܬܝ ܡܕܢܝ ܢܘܗܪܐ ܘܡܠܚܐ، ܟܡܢܚܬ ܒܝ ܩܝܡܐ ܕܝ ܗܝܡܢܘܬܐ ܒܥܝܢܐ ܕܘ ܡܗܝܡܢܐ، ܘܐܝ ܪܫܘܬܐ ܐܝܕܗ ܟܐ ܢܘܚܬܐ ܒܥܝܢܐ ܕܘ ܡܗܝܡܢܐ، ܘܐܝ ܡܕܒܪܢܘܬܐ ܐܝܕܗ ܣܬܢܐ ܗܘ ܟܐ ܗܘܐ ܬܩܐ ܐܝܒܗ، ܐܝ ܚܘܒܐ ܒܝܢ ܠܘ ܡܗܝܡܢܐ ܘܠܝ ܥܕܬܐ ܘܠܘ ܚܣܝܐ، ܟܐ ܚܪܒܐ ܒܢܩܚܕܐ. ܘܬܡܐ ܐܗ ܒܠܒܠܐ ܟܐ ܡܝܟܟܝ ܒܝ ܥܕܬܐ، ܘܟܐ ܗܘܐ ܨܥܒܘܬܐ ܥܠ ܐܘ ܚܣܝܐ، ܘܟܐ ܗܘܐ ܨܥܒܘܬܐ ܥܠ ܐܘ ܩܫܐ، ܘܟܐ ܗܘܐ ܨܥܒܘܬܐ ܥܠ ܐܘ مجلس ܕܝ ܥܕܬܐ، ܘܟܐ ܗܘܐ ܙܥܙܥܐ ܣܬܢܐ ܒܝܢ ܐܡܗܝܡܢ̈ܐ ܕܘ ܒܝܬܐ ܕܐܠܗܐ. ܕܐܬܐ ܕܡܫܝܠܬ ܠܝ ܐܠܝ ܐܢܐ ܐܚܘܢܐ ܕܢܝܐܝܠ. ܝܐ. ܦܘܠܘܣ ܫܠܝܚܐ ܘܦܛܪܘܣ ܒܚܝ̈ܐ ܠܐ ܟܡܚܪܡܝ ܗܘܘ إنسان ܗܕܡܐ ܕܝ ܥܕܬܐ، ܕܟܡܗܝܡܢ ܒܡܫܝܚܐ، ܘܕܟܬܝܐ ܥܡܝܕܐ، ܘܕܟܬܝܐ ܡܒܪܟܐ، ܘܕܟܡܘܝܐ ܕܦܓܪܐ ܡܝ ܥܕܬܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܘܕܟܡܩܒܠ ܐܫܒܥܐ ܐܪ̈ܙܐ ܕܝ ܥܕܬܐ، ܘܕܟܐ ܡܩܒܠ ܐܘ ܦܛܪܝܪܟܐ ܐܘ ܚܣܝܐ ܐܘ ܩܫܐ، ܘܕܟܐ ܒܚܝܪܬ ܡܘܒܓܪܐ ܕܘ ܒܝܬܝܕܐ ܠܘ ܒܝܬܐ ܕܠܐ ܘܠܐ ܦܩܝܪܐ. ܒܐܚܐ ܦܘܠܘܣ ܐܘ ܫܠܝܚܐ ܘܦܛܪܘܣ ܐܘ ܫܠܝܚܐ ܗܘܟܐ ܢܫ̈ܐ ܠܟ ܡܚܪܡܝ ܗܘܘ. ܝܐ ܫܪܪܐ. ܘܐܨܠܢ ܦܛܪܘܣ ܘܦܘܠܘܣ ܬܐ ܒܐܚܝܬܐ ܢܫ̈ܐ ܠܐ ܡܚܪܡܐ. ܐܠܐ ܣܡܐ ܐܘ ܦܓܪܬܐ ܩܘܪܒܢܐ ܠܐܢ ܢܫ̈ܐ ܕܟܬ ܗܘܐ ܐܘ ܕܪܒܬܐ ܥܘܝܓܐ، بواسطة ܣܡܐ ܐܘ ܦܓܪܬܐ ܩܘܪܒܢܐ ܠܐܢ ܢܫ̈ܐ، ܡܣܘܠܐ ܐܘ ܕܪܒܐ ܘܐܝ ܗܝܡܢܘܬܐ ܘܐܝ ܚܘܒܐ ܠܐܢ ܢܫ̈ܐ. ܡܘܟܐ ܓܠܒܐ ܡܗܘܡܝܐ ܘܡܗܝܡܢܐ ܕܝ ܥܕܬܐ ܕܡܚܕܡ ܒثقة ܘܒܚܘܒܐ ܘܒܛܘܒܬܐ. ܫܒܐܝ ܕܗܘܐ ܐܒܪܐ ܡܫܝܚܝܐ ܛܒܐ ܠܝ ܥܕܬܐ، ܕܗܘܐ ܗܕܡܐ ܕܢܦܩ ܚܝܪܬ ܡܝܕܗ ܘܕܪܚܡ ܡܪܢ ܝܫܘܥ ܡܫܝܚܐ. ܠܐܘܟ ܕܝܢܐ ܩܐ ܕܘ ܐܢܣܢ ܟܘܐ ܡܪܐ ܠܐܢܐ ܥܡܝܕܐ ܐ ܦܓܪܢܝܐ، ܠܐܙܡ ܗܘܟܐ ܐܘ ܚܣܝܐ ܘܐܘ ܩܫܐ ܘܐܝ ܗܝܐ ܐܘ مجلس ܕܝ ܥܕܬܐ ܪܚܡܝ ܐ ܗܕܡ̈ܐ ܕܝ ܥܕܬܐ. ܩܢ ܐ ܗܕܡ̈ܐ ܕܝ ܥܕܬܐ ܝܢܐ ܩܐ ܕܐܬܢ ܕܡܨܠܢ ܒܚܘܒܐ ܘܒܗܝܡܢܘܬܐ ܘܒخلاص، ܘܕܐܠܗܐ ܟܘܬܒ ܚܝܪ ܠܝ مؤسسة ܕܝ ܥܕܬܐ ܟܠܗ. ܐܘ ܚܘܪܡܢܐ ܢܦܩ ܒܘ ܙܒܢܐ ܕܢܣܛܘܪ، ܘܠܐܢ ܐܒܗܬܝܕܢ ܡܘܦܩܐ ܐܘ ܚܘܪܡܢܐ ܐܚܘܢܐ ܕܢܝܐܝܠ، ܗܢܐ ܐܘ ܚܘܪܡܢܐ ܫܢܐ ܚܣܝܐ ܗܘܐ ܕܡܚܪܡ ܚܕ ܚܣܝܐ، ܕܣܝܡܝ ܗܘܘ ܙܥܙܘܥܐ ܒܘ ܒܝܬܐ ܕܐܠܗܐ، ܕܡܚܪܒܝ ܗܘܘ ܐܝ ܡܫܝܚܝܘܬܐ، مثلا ܟܘܬ ܢܣܛܘܪ ܘܚܒܪ̈ܢܝܕܗ. ܒܬܪ ܟܐܢܐ ܠܐ ܚܣܝܐ ܕܐ ܓܝܠܢܝ ܕܐܬܐ ܡܚܪܘܝܐ، ܡܕܐ ܐܘ ܚܘܪܡܢܐ ܡܥܠ ܪܘܚܝܗ ܘܡܚܬ ܥܠ ܡܗܝܡܢ̈ܐ ܥܠ ܡܨܠܝܢ̈ܐ ܕܝ ܥܕܬܐ. ܐܢܣܢ ܗܕܡܐ ܒܝ ܥܕܬܐ ܠܟ ܡܠܩ ܠܗ ܕܡܬܚܪܡ، ܡܘ ܣܒܒ ܕܘܪܐ ܠܝܬ ܠܗ، ܠܝܒܗ ܡܚܪܒ ܐܝ ܥܕܬܐ، ܠܝܒܗ ܣܘܐ ܡܢ انشقاقات، ܘܠܝܬ ܠܗ ܪܙܐ ܕܝ ܟܗܢܘܬܐ ܒܐܝܕܗ. ܡܘܟܐ ܐܘ ܐܢܣܢ ܣܦܝܠ ܠܟ ܗܘܐ ܕܡܬܚܪܡ ܡܩܐ ܕܓܠܛ ܬܪܐ ܓܠܛ، ܠܟ ܗܘܐ ܕܡܬܚܪܡ ܐܘ ܐܢܣܢ ܣܦܝܠ. ܐܘ ܚܘܪܡܐ ܒܣ ܡܥܝܢܝܐ ܠܐ ܦܛܪܝܪܟܐ ܘܠܐ ܚܣܝܐ، ܗܢܝ ܟܦܐ ܦܠܓܝ ܥܕܬܐ ܕܐܠܗܐ ܥܠ ܚܕܘܕܐ، ܟܦܐ ܡܫܬܥܠ ܒܘ ܬܐܘܠܘܓܝ ܕܝ ܥܕܬܐ، ܟܦܐ ܡܫܬܥܠ ܒܪܙܐ ܕܝ ܥܕܬܐ، ܘܠܐܢ ܐܒܗܬܐ ܩܡܘܝܐ ܚܠܩܐ ܐܘ ܚܘܪܡܢܐ ܡܩܒܠ ܬܢܟ، ܠܝܬ ܝܘ ܡܩܒܠ ܕܐ ܣܦܝܠ. ܒܣ ܐܕܝܘܡܐ ܟܐ ܚܙܝܢܐ ܐ ܚܣܝܐ ܡܩܐ ܕܓܠܛܝ، ܚܪܡܐ ܠܟܘ ܡܬܚܬ ܥܠܝܗ. ܒܣ ܚܕ ܣܦܝܠ، ܐܝܢܐ ܩܕ ܠܟܘ ܓܠܛ ܣܢܐ، ܟܒܥܝ ܡܬܒܬܝ ܚܘܪܡܐ ܥܠܗ ܘܡܚܪܡܝ ܠܗ. ܡܝܕܝܢܐ ܐܘ ܚܘܪܡܢܐ ܒܝܘ ܡܢܝ ܕܘܕܐ ܕܗܘܝ، ܣܡܠܝ ܐܢܠܝܙܪܐ، ܟܝܒܗ ܡܟܠܦ ܠܗ 50,000 ܝܘܪܘ ܥܠ ܐܘ ܥܡܐ، ܥܠ ܐܝ ܥܕܬܐ ܣܘܪܝܝܬܐ، ܘܥܠ ܚܕ ܡܗܝܡܢܐ ܕܝ ܥܕܬܐ، ܕܗܝܐ ܘܐܝ ܥܐܝܠܝܕܗ ܘܚܒܪ̈ܢܝܕܗ ܘܪ̈ܚܡܝܕܗ ܩܚܝܪܝ ܘܡܙܥܙܥܝ ܓܠܒܐ ܘܐܝ ܗܝܡܢܘܬܬܐ ܓܡܝܕܐ ܡܘ ܒܝܬܐ ܕܐܠܗܐ. أبدا ܐܘ ܚܘܪܡܢܐ ܠܐ ܠܙܡ ܕܡܬܚܬ ܥܠ ܚܕ ܡܗܝܡܢܐ، ܫܢ ܗܘܟܐ ܟܐ ܛܠܒܝܢܐ ܡܐ ܚܣܝܝܕܢ، ܕܐܠܗܐ ܕܡܥܘܢܗ، ܢܩܚ ܠܗ ܬܘ ܚܘܪܡܐ ܡܝܕܗ ܕܠܐ ܡܟܟ ܒܦܡܝܗ، ܕܠܐ ܡܚܬܝ ܥܠ ܡܗܝܡܢ̈ܐ ܕܝ ܥܕܬܐ ܣܘܪܝܝܬܐ، ܘܦܝܕܐ ܒܡܐ ܕܘܢܢܝ ܠܝܬܐ، ܘܐܢܐ ܒܢܝ̈ ܕܝ ܥܕܬܐ ܣܘܪܝܝܬܐ ܒܘ ܫܟܠܢܐ ܟܐ ܛܝܪܝ ܡܝܢܐ، ܘܐܝ ܥܕܬܐ ܣܘܪܝܝܬܐ ܟܐ ܢܘܥܡܐ ܝܘܡܐ ܥܠ ܐܘ ܝܘܡܐ ܘܐܝ ܚܣܪܐ ܕܟܠܢ ܝܘ. ܡܘܟܐ ܟܒܥܝܢܐ ܐ ܨܠܘܬܐ ܕܐ ܩܕܝܫ̈ܐ ܩܡܘܝܐ ܘܕܐ ܫܠܝܚ̈ܐ ܕܦܝܫܝ ܒܝ ܥܕܬܐ ܐܕܝܘܡܐ ܒܘ ܕܘܪܢܐ ܕܐ ܥܣܪܝ، ܕܟܠܢ ܚܠܨܝܢܐ ܡܝ ܒܥܠܐ ܕܒܒܘܬܐ ܘܡܐ ܚܘܪܡܐ ܘܡܐ ܕܪܒܐ ܕܟܬܢܐ ܥܘܝܓܐ، ܘܕܐܠܗܐ ܗܘܬܐ ܒܝ ܪܚܡܐ ܥܠ ܟܠܢ ܐܚܘܢܐ ܕܢܝܐܝܠ ܘܬܘܕܝ ܐܠܘܟ. ܬܘܕܝ ܐܠܘܟ ܣܬܐ ܘܒܫܪܪܐ ܚܙܐ ܠܝ ܓܠܒܐ ܕܝܪ̈ܝܐ ܕܡܬܠܡܝ ܗܘܘ ܡܐ ܚܣܝܐ ܘܡܐ ܪܫܢܬܐ ܘܐܝ ܢܩܠܐ ܗܢܟ ܕܗܘܢ ܚܣܝܐ ܐܘ ܡܕܒܪܢܐ ܛܥܢ ܟܠܗ ܐܝ ܬܥܕܝܐ ܕܗܘܝ ܥܠܝܗ ܘܗܬܐ ܚܕ ܓܠܘܙܡ ܦܗܡܐ ܡܢܝܘ. إن شاء الله ܒܘ ܚܝܠܐ ܕܐܠܗܐ ܐ ܚܪܡܢܝ ܕܗܘܢ ܒܘ ܙܒܢܢܐ ܕܝܕܢ ܒܝ ܓܠܘܬܐ، ܕܗܘܢ ܐܚܪ̈ܝܐ، ܘܐܘ ܡܕܢܐ ܟܡܪܓܝܢܐ ܡܚܣܝܝܕܢ ܘܡܡܕܒܪܢܝܕܢ ܕܡܩܡ ܕܡܚܪܡܝ ܢܫ̈ܐ ܕܡܬܦܟܪܝ ܓܠܒܐ ܒܐܘ ܡܕܢܐ. ܬܘܕܝ ܠܟ ܓܠܝܢܝ ܕܝܕܘܟ ܘܦܘܫ ܒܫܠܡܐ. ܦܘܫ ܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ.